ܓܣܢ ܝܘܣܦ ܬܐܘܡܐ. ܡܠܘܐܐ، ܐܩܢܘܡܝܐ، الاقتصاد. ܣܕܪܐ ܥܣܝܪܝܐ، الصف العاشر. ܕܪܫܐ ܬܠܬܥܣܝܪܝܐ، درس 13. ܡܫܪܚ ܕܐܗܐ ܡܢ ܦܣܘܩܐ ܚܡܝܫܝܐ، ܝܠܘܦ̈ܢ ܥܙܝܙ̈ܐ، الفصل الخامس، ܬܐܘܪܝܐ ܕܕܘܒܪܐ ܕܡܘܒܕܢܐ، نظرية استهلاك المستهلك. ܐܟܐ ܐܝܬܠܢ ܣܦܘܩܝܐ، فراغ. ܦܐܫ ܚܫܝܒܐ ܡܪܗܛܐ ܡܘܒܕܢܝܐ ܡܢ ܡܪܗܛܐ ܐܩܢܘܡܝܐ ܒܘܫ ܝܨܝܦܐ ܓܘ ܟܢܘܫܝܐ، أهم قطاع ܓܘ مجتمع، ܐܘ ܒܕܪܚ ܠܗ ܣܦܘܩܝܐ، فراغ، ܝܠܗ القطاع الاستهلاكي، ܡܪܗܛܐ ܡܘܒܕܢܝܐ. ܡܥܪܦܚ ܠܗ ܐܝܐ ܬܐܘܪܝܐ ܕܕܘܒܪܐ ܡܘܒܕܢܐ، ܡܫܪܝܐ ܠܐܟܐ. ܦܫܩܬܐ ܕܗܘ ܕܘܒܪܐ ܟܕ ܝܠܗ ܗܘܢܢܝܐ ܘܡܗܕܝܢܐ، ܣܒܒ ܠܐ ܡܨܐ ܡܣܒܥ ܟܠܝܗܝ ܒܥܝܬ̈ܐ ܒܥܠܬܐ ܕܥܠܠ̈ܐ ܡܛܝܒ̈ܐ ܘܡܬܚܡ̈ܐ. ܗܠ ܠܐܟܐ تعريف ܕܝܗ ܐܡܝܪܢ. ܡܫܪܐ ܦܫܩܬܐ ܕܘܒܪܐ ܟܕ ܝܠܗ ܗܘܢܢܐ ܘܡܗܕܝܢܐ، ܝܠܗ عقلي، ܘܠܐ ܡܨܐ ܕܡܣܒܥ ܟܠܝܗܝ ܒܥܝܬ̈ܐ ܒܥܠܬܐ ܕܥܠܠ̈ܐ ܡܛܝܒ̈ܐ ܘܡܬܚܡ̈ܐ ܝܠܗ. ܝܥܢܝ ܐܚܢܢ ܐܝܬܠܢ ܒܥܝܬ̈ܐ ܕܝܢ ܪܒܐ ܝܠܗ، ܪܓܝܬ̈ܐ ܕܝܢ ܪܒܐ ܝܠܗ، ܣܢܝܩܘܝܬ̈ܐ ܕܝܢ ܪܒܐ ܝܠܗ، ܒܣ ܠܐ ܡܨܚ ܥܒܕܚ ܠܗ ܡܣܒܥܬܐ ܟܠܗ، ܣܒܒ ܥܠܠܐ ܕܐܝܬܠܢ، ܙܘܙ̈ܐ ܕܐܝܬܠܢ ܠܐ ܡܠܝ ܛܐ ܡܣܒܥܬܐ ܕܟܠܝܗܝ. فلازم ܗܘܐ ܕܘܒܪܐ ܕܝܢ، سلوك ܕܝܢ ܗܘܐ ܗܘܢܢܐ، ܗܘܐ عقلي، ܠܐ ܗܘܐ بتهور. لازم ܦܠܚܢ حسب ܥܠܠܐ ܕܐܝܬܠܝ ܐܘ حسب ܙܘܙ̈ܐ ܕܐܝܬܠܝ. ܒܬ ܐܬܚ ܠܬܚܒܢ̈ܐ ܕܕܘܒܪܐ ܢܘܦܩܝܐ ܠܡܘܒܕܢܐ. ما هي محددات سلوك الإنفاق أو سلوك الصرف للمستهلك؟ ܡܐ ܡܚܕܕ ܠܗ ܐܘ ܡܢܕܝ، ܡܐ ܬܚܒ ܠܗ؟ أول وحدة، ܡܨܝܬܐ ܕܡܘܒܕܢܐ ܥܠ ܫܚܠܦܬܐ ܕܪܓܬܐ ܓܘ ܩܢܝܬܐ ܥܠ ܬܓܘܪܬܐ ܘܬܫܡܫܬܐ ܠܒܥܝܬܐ ܦܥܘܠܬܐ. ܝܥܢܝ ܡܘ ܒܣ رغبة ܗܘܝܐ، لازم ܡܗܐ ܡܚܘܠܢܗ إلى رغبة فعالة، ܒܥܝܬܐ ܦܥܘܠܬܐ، ܝܥܢܝ حقيقية ܗܘܝܐ، فعالة. ܒܬ ܐܬܚ ܠܛܘܦܣܐ ܠܐܟܐ ܡܐ ܝܠܗ ܒܐܡܪܐ ܠܢ؟ ܟܕ ܒܥܐ ܒܪܢܫܐ ܓܘ ܡܠܟܬܐ ܕܪܕܝܬܐ ܚܕܬܐ، ܐܠܐ ܒܥܕܢܐ ܕܚܕܬ ܟܕ ܛܝܡܐ ܪܡܢܐ ܝܠܗ ܘܥܠܠܐ ܡܬܚܒܐ ܠܐ ܡܠܐ ܠܙܒܢܬܐ ܕܐܗܐ ܪܕܝܬܐ، ܟܕ ܠܐ ܡܨܐ ܕܩܢܥ ܥܠܗ. ܝܥܢܝ ܐܢ ܚܙܐ ܠܗ ܚܕ سيارة ܥܠܝ ܝܠܗ، ܩܡ ܥܓܒܐ ܠܗ، ܥܒܪܗ ܓܘ معرض ܩܡ ܥܓܒܐ ܠܗ ܐܝ سيارة، ܒܣ ܚܙܐ ܠܗ ܛܝܡܐ ܕܝܗ ܪܒܐ ܓܪܢ ܝܠܗ، ܪܒܐ ܪܘܡܢܐ ܝܠܗ، ܠܐ ܡܨܐ ܩܢܥ ܥܠܗ ܕܝܗ. So ܟܠܐ ܝܠܗ ܩܢܝܬܐ ܥܠ ܪܕܝܬܐ ܚܕܬܐ ܝܠܗ ܒܠܚܘܕ ܪܓܬܐ. ܐܢܐ ܩܡ ܥܓܒܐ ܠܝ ܐܝܐ سيارة، ܒܣ رغبة ܝܠܗ، ܟܠܢ ܥܓܒܐ ܠܢ سيارة ܚܕܬܐ. ܒܣ ܐܢ ܚܙܢ ܠܥܠܠܐ ܕܝܝ ܝܠܗ ܠܡܠܝܐ، ܠܐ ܡܨܢ ܙܒܢܢ ܐܗܐ ܪܕܝܬܐ. ܡܐ ܕܙܥܦ ܠܗ، ܡܐ ܒܥܒܕܢ ܐܢܐ، ܚܘ ܠܐ ܦܝܫܢ ܒܠܐ سيارة، ܡܐ ܒܥܒܕܢ؟ ܠܙܒܢܬܐ ܕܪܕܝܬܐ ܡܘܦܠܚܬܐ، ܒܨܪ ܝܘܩܪܐ. ܟܕ ܒܚܙܚ ܐܗܐ ܐܝܟܢܝܘܬܐ ܩܕܡܝܬܐ ܦܝܫܠܗ ܒܠܚܘܕ ܪܓܬܐ، ܘܓܘ ܐܝܟܢܝܘܬܐ ܬܪܝܢܬܐ ܦܝܫܠܗ ܒܥܝܬܐ. ܙܘܡܐ، فرق ܟܠܫ مهم ܝܠܗ ܐܟܐ، ܦܝܫܠܗ ܒܥܝܬܐ ܦܥܘܠܬܐ، ܐܟܐ ܒܟܬܒܚ ܒܥܝܬܐ ܦܥܘܠܬܐ. ܝܥܢܝ ܩܡ ܥܓܒܐ ܠܝ ܐܢܐ سيارة ܚܕܬܐ، ܒܣ ܠܐ ܡܨܢ ܙܒܢܢܗ، ܝܠܗ ܪܓܬܐ، ܒܣ رغبة. ܠܐ ܩܡ ܥܒܕܢܗ ܒܥܝܬܐ ܦܥܘܠܬܐ، فعلية. ܒܣ ܓܘ ܬܪܝܢܬܐ ܕܚܫ ܠܝ ܚܙܐ ܠܝ ܡܛܐ ܠܝ ܠܚܕ سيارة ܚܕܬܐ ܒܘܫ ܐܪܙܢ، حتى ܐܢ ܗܘܝܐ ܡܘܦܠܚܬܐ، المهم، ܡܓܘܓܐ ܫܘܠܢܝ، ܡܪܚܫܐ ܫܘܠܢܝ، ܚܫ ܠܝ ܙܒܝܢܐ ܠܝ ܐܝ سيارة ܠܐܢ ܛܝܡܐ ܕܝܗ ܒܘܫ ܒܨܘܪܐ ܗܘܐ، ܦܝܫܠܗ ܒܥܝܬܐ ܦܥܘܠܬܐ. ܝܥܢܝ لازم ܫܚܠܦܚ ܠܗ ܒܥܝܬܐ ܕܝܢ ܠܒܥܝܬܐ ܦܥܘܠܬܐ، ܡܘ ܒܣ ܗܘܝܐ ܪܓܬܐ. وطبعا ܐܝܐ معتمدة ܠܥܠܠܐ ܐܘ ܙܘܙ̈ܐ ܕܐܝܬܠܢ. ܬܚܒܬܐ ܬܪܝܢܬܐ ܝܠܗ ܪܓܝܬܐ ܘܡܝܬܪܢܘܝܬ̈ܐ، الأذواق وتفضيلاته. ܐܟܐ ܚܠܦܝ ܒܥܒܕܚ ܠܗ ܒܫܘܦܐ ܕܚܦܠܝ، ܐܟܐ ܡܥܕܠܚ ܠܗ، ܚܦܠܝ ܕܘܒܪܐ ܕܡܘܒܕܢܐ ܡܢ ܪܓܝܬܐ ܘܡܝܬܪܢ̈ܐ ܨܘܒ ܬܓܪܬܐ ܡܫܚܠܦܐ. ܟܕ ܡܘܒܕܢܐ ܦܪܥ ܒܐܠܦ̈ܐ ܕܝܢܪ̈ܐ ܠܩܢܝܬܐ ܥܠ ܛܡܦܘܣܬܐ ܥܬܝܩܬܐ، ܕܝܠܗ سجاد، ܙܘܠܝܐ، ܛܡܦܘܣܬܐ ܝܠܗ ܙܘܠܝܐ ܐܘ سجاد قديمة، ܟܕ ܗܦܟܐ ܪܓܬܗ ܘܡܝܬܪܢܘܝܬܗ ܘܪܓܬܗ. ܐܠܐ ܡܘܒܕܢܐ ܐܚܪܢܐ ܠܝܬ ܠܗ ܡܨܝܬܐ ܠܦܪܥܬܐ ܕܛܝܡܐ ܦܫܝܛܐ ܠܩܢܝܬܐ ܥܠ ܗܝ ܬܓܘܪܬܐ. ܝܥܢܝ مثلا ܐܝܬܠܢ سجاد قديم ܐܢܐ أصلي، كاشان مكاشان، ܐܢܐ أنواع غالية الثمن ܓܪܢ ܝܠܗ. ܚܕܟܡܐ ܚܕ ܡܘܒܕܢܐ ܒܕܦܥ ܗܡ ܗܘܝܐ ܓܪܢ، ܘܐܝܬ ܡܘܒܕܢܐ ܐܚܪܢܐ ܠܐ ܡܨܐ ܕܦܥ ܠܗ، فما ܒܙܒܢ ܙܘܠܝܐ عادي ܘܡܬܒ ܠܗ ܠܐܪܥܐ. ܝܥܢܝ ܠܐ ܝܠܗ ܚܕ مشكلة، ܠܐ ܝܠܗ ܚܕ مشكلة ܠܓܒܐ ܕܝܗ. فمهم ܝܠܗ ܕܝܕܥܚ ܪܓܝܬܐ ܘܡܝܬܪܢܘܝܬ̈ܐ. ܥܡܘܠ̈ܐ ܡܥܒܕܢ̈ܐ ܓܘ ܕܘܒܪܐ ܕܡܘܒܕܢܐ. ܒܟܬܒܚ ܡܐ ܝܠܗ ܥܡܘܠ̈ܐ ܡܥܒܕܢ̈ܐ ܓܘ ܕܘܒܪܐ ܕܡܘܒܕܢܐ، ܡܐ ܝܠܗ قصد ܕܝܗ؟ العوامل المؤثرة ܓܘ سلوك المستهلك. ܐܝܬܠܢ ܬܠܬܐ ܥܡܘܠ̈ܐ: ܓܘܫܡܐ ܕܥܠܠܐ ܟܣܦܝܐ، ܛܝܡܐ ܦܪܝܣܐ ܓܘ ܫܘܩܐ، ܪ̈ܓܝܬܐ ܕܡܘܒܕܢܐ ܘܡܝܬܪܢܘܝܬ̈ܐ. يعني حجم الدخل النقدي، السعر السائد ܓܘ ܫܘܩܐ، في السوق، ܪ̈ܓܝܬܐ ܕܡܘܒܕܢܐ ܘܡܝܬܪܢܘܝܬ̈ܐ، رغبات المستهلك وتفضيلاته، ܝܥܢܝ ܡܐ ܒܥܐ ܡܢܕܝ ܠܐܚܪܢܐ. ܕܐܬܚ بعدين ܬܚܫܘܝܬ̈ܐ ܡܨܝ ܡܦܫܛܝ ܫܪܝܬܐ ܕܕܪܫܬܐ ܕܬܐܘܪܝܐ ܕܕܘܒܪܐ ܕܡܘܒܕܢܐ. ܐܟܐ ܒܟܬܒܚ ܫܘܐܠܐ: ܡܐ ܝܠܗ ܬܚܫܘܝܬ̈ܐ، ܝܥܢܝ فرضيات. ܐܟܐ ܒܟܬܒܚ ܡܐ ܝܠܗ ܬܚܫܘܝܬ̈ܐ ܕܡܨܝ ܡܦܫܛܝ ܫܪܝܬܐ ܘܕܪܫܬܐ ܕܐܢܝ ܬܐܘܪܝܐ، ܐܝܟ ܐܚܢܝ ܒܟܬܒܚ ܠܗ، ܬܐܘܪܝܐ ܕܕܘܒܪܐ ܕܡܘܒܕܢܐ ܕܡܫܘܪܐ ܠܢ ܦܣܘܩܐ ܐܒܕܝܐ. ܡܐ ܦܐܫ ܫܘܐܠܐ ܒܬܢܚ ܓܗܐ ܚܪܬܐ: ܡܐ ܝܠܗ ܬܚܫܘܝܬ̈ܐ ܕܡܨܝ ܡܦܫܛܝ ܫܪܝܬܐ ܘܕܪܫܬܐ ܕܬܐܘܪܝܐ ܕܕܘܒܪܐ ܕܡܘܒܕܢܐ؟ ܐܝܬܠܢ واحد فرضيات، ܬܚܫܘܝܬ̈ܐ ܝܠܗ فرضيات. واحد، ܕܘܒܪܐ ܕܡܘܒܕܢܐ ܬܪܝܨܐ ܘܗܘܢܢܐ ܝܠܗ عقلي، ܟܕ ܦܠܚ ܠܛܟܣܬܐ ܕܝܘܬܪܢܐ ܘܩܢܝܬܐ ܥܠ ܡܨܝܬܐ ܓܘܪܬܐ ܡܢ ܡܣܒܥܬܐ ܒܬܚܘܒܐ ܕܥܠܠܐ ܘܡܨܝܬܐ ܡܠܝܬܐ. ܝܥܢܝ ܟܡܐ ܕܝܡܨܢ ܩܢܢ ܥܠ ܡܨܝܬܐ ܓܘܪܬܐ ܡܢ ܡܣܒܥܬܐ ܒܬܚܘܒ، ܕܐܢܝ ܬܚܘܒ̈ܐ ܕܥܠܠܐ ܕܐܝܬܠܝ، ܠܐ ܓܘ عالم الخيال وأوهام، ܓܘ ܚܘܠܡܐ، ܠܐ. ܟܡܐ ܐܝܬܠܝ ܥܠܠܐ، ܐܢܐ ܡܨܢ ܡܬܚܡܢܢ ܒܗܘܢܐ ܬܪܝܨܐ ܗܘܐ، ܕܡܛܢ ܡܣܒܥܬܐ ܠܣܢܝܩܘܝܬ̈ܐ ܕܝܝ، ܡܣܒܥܬܐ ܒܬܚܘܒܐ ܕܐܢܝ ܕܥܠܠܐ ܕܐܝܬܠܝ ܘܡܨܝܬܐ ܡܠܝܬܐ ܕܐܝܬܠܝ. ܝܥܢܝ لازم ܗܘܢ ذكي ܓܘ ܡܦܠܚܬܐ ܕܙܘܙ̈ܝ ܓܘ ܬܓܪܬܐ ܕܒܥܢܐ. ܣܬܬܐ ܪܓܬܐ ܘܡܝܬܪܢܘܬܐ ܕܡܘܒܕܢܐ، ܐܢ ܡܚܒܚ ܬܓܪܬܐ A ܥܠ ܬܓܪܬܐ B ܟܕ ܐܡܢ ܒܗܘ ܘܠܡܬܚܐ ܟܪܝܐ. تثبيت الرغبة مثلا. ܐܝܟܐ ܐܢܝ ܡܚܩܩܐ ܠܝ ܒܘܫ A ܠܘ B، ܩܝܦܐ ܗܘܐ ܠܝ رغبة ܠA، ܬܓܪܬܐ A ܠB، ܘܠܡܬܚܐ ܒܗܘ استمرارية ܕܝܗ، ܠܡܬܚܐ ܟܪܝܐ. ܗܕܟ ܬܠܬܐ، ܥܠܠܐ ܕܡܘܒܕܢܐ ܡܬܚܒܐ ܝܠܗ ܕܢܦܩ ܠܗ ܥܠ ܙܒܢܬܐ ܕܬܓܪܬܐ ܘܬܫܡܫܝܬ̈ܐ ܡܫܚܠܦܐ، ܟܕ ܡܘܒܕܢܐ ܠܐ ܐܣܢ ܡܢܕܝ ܡܢ ܥܠܠܐ. ܐܝ ܥܠܠܐ ܒܫܝܦܚ ܠܗ. ܦܝܫܐ ܟܕ ܡܘܒܕܢܐ ܠܐ ܐܣܢ ܡܢܕܝ ܡܢ ܥܠܠܐ. ܝܥܢܝ ܥܠܠܐ ܕܡܘܒܕܢܐ محدود ܝܠܗ، دخل المستهلك. ܠܐ ܡܨܐ ܚܙܢ، ܠܐ ܐܣܢ، ܝܥܢܝ يدخر. ܕܪܐ ܠܗ ܠܚܕ ܒܪܐ ܡܐܟ ܕܐܡܪܚ. ܠܐ ܡܨܐ ܐܣܢ ܣܒܒ محدود ܝܠܗ ܥܠܠܐ ܕܝܗ. ܠܐ ܡܨܐ ܡܘܒܕܢܐ ܕܬܥܒܕ ܒܛܝܡܐ ܘܠܐ ܒܟܡܝܘܬܐ ܒܥܝܐ ܐܘ ܐܝܕܥܬܐ، ܣܒܒ ܛܝܡܐ ܦܐܫ ܬܘܚܒܐ ܦܠܛܐ ܠܩܢܘܢܐ ܕܓܠܚܐ ܓܘ ܫܘܩܐ. ܩܢܘܢܐ ܕܓܠܚܐ، قانون العرض، ܐܝ ܒܕ ܥܒܕܚ ܠܗ ܕܓܠܚܐ. ܠܐ ܡܨܚ ܐܚܢܝ كمستهلكين ܡܓܝܪܚ ܠܗ سعر ܕܝܠܗ موجود ܬܓܪܬܐ ܓܘ ܫܘܩܐ. ܡܐ ܡܚܟܡ ܒܕܝܗ؟ قانون العرض والطلب ܕܝܠܗ ܓܠܚܐ ܘܒܥܝܬܐ ܕܝܠܗ موجود. قانون ܓܠܚܐ ܓܘ ܫܘܩܐ، قانون العرض ܕܝܠܗ موجود ܓܘ ܫܘܩܐ، ܗܘ ܡܚܟܡ ܒܛܝܡܐ ܕܝܗ. ܕܐܬܚ ܕܗܠ ܐܟܐ ܠܬܐܘܪܝܐ ܟܠܣܝܟܝܬܐ، ܟܬܒܚ ܫܘܐܠܐ: ܡܐ ܝܠܗ ܐܢܢܩܝܐ ܕܬܐܘܪܝܐ ܕܕܘܒܪܐ ܕܡܘܒܕܢܐ، أهم نظريات سلوك المستهلك؟ ܒܬܢܢ ܫܘܐܠܐ ܕܠܐܟܐ ܒܟܬܒܚ: ܡܐ ܝܠܗ ܐܢܢܩܝܐ ܕܬܐܘܪܝܐ ܕܕܘܒܪܐ ܕܡܘܒܕܢܐ؟ ما هي أهم ܕܐܡܪܚ ܠܗ نظريات سلوك المستهلك؟ ܐܝܬܠܢ ܬܐܘܪܝܐ ܟܠܣܝܟܝܬܐ ܐܘ ܐܝ ܩܕܡܝܬܐ، ܝܩܪܝ ܠܗ ܬܐܘܪܝܐ ܕܡܘܬܪܢܘܬܐ. ܡܫܪܝܐ ܡܝܕܥܬܐ ܕܝܗ ܡܢ ܕܐܟܐ: ܠܟܠ ܬܓܪܬܐ ܐܘ ܬܫܡܫܬܐ ܡܘܬܪܢܘܬܐ ܡܬܚܒܬܐ، ܛܦܣܢܐ ܙܘܥܦܐ ܪܫܝܐ ܫܒܩ ܡܘܒܕܢܐ ܕܒܛܠ ܠܗ ܒܬܚܘܒܐ ܕܥܠܠܐ ܘܡܨܝܬܐ. ܗܠ ܠܐܟܐ. ܐܡܝܪܢ ܡܢ ܕܐܟܐ ܡܢ ܠܟܠ ܗܠ ܠܐܟܐ. ܠܟܠ ܬܓܪܬܐ ܐܘ ܬܫܡܫܬܐ ܡܘܬܪܢܘܬܐ ܡܬܚܒܬܐ، كل سلعة أو خدمة ܐܝܬܠܗ ܚܕ منفعة محددة ܕܐܡܪܚ ܠܗ، ܛܦܣܢܐ ܙܘܥܦܐ ܪܫܝܐ، دوافع، ܕܫܒܩܐ ܠܗ ܒܪܢܫܐ، ܫܒܩ ܡܘܒܕܢܐ ܕܒܛܠ ܠܗ ܒܬܚܘܒܐ ܕܥܠܠܐ ܘܡܨܝܬܐ. ܝܥܢܝ ܝܐܡܪܚ، ܫܩܠ ܠܗ ܐܝܐ ܣܢܝܩܘܬܐ ܕܝܗ، ܡܣܒܥ ܠܗ ܐܝ ܣܢܝܩܘܬܐ ܕܝܗ ܒܬܚܘܒܐ ܕܥܠܠܐ ܘܡܨܝܬܐ. كل حسب ܥܠܠܝ ܘܡܨܝܬܝ، ܟܡܐ ܝܠܗ دخل ܕܝܝ ܐܢܐ ومقدرة ܕܝܝ الشرائية. ܐܝܬܠܢ تعريف ܕܡܘܬܪܢܘܬܐ، المنفعة. ܡܘܬܪܢܘܬܐ ܝܠܗ المنفعة. ܫܘܝܐ ܕܡܣܒܥܬܐ ܦܐܫ ܫܘܪܪܐ ܦܠܛܐ ܕܡܘܒܕܬܐ ܕܦܪܨܘܦܐ ܚܕܝܘܬܐ ܚܠܝܦܐ ܡܢ ܬܓܪܬܐ ܐܘ ܬܫܡܫܬܐ ܕܙܒܢܐ. ܟܡܐ ܝܠܗ مستوى الإشباع ܕܐܡܪܚ ܠܗ، مستوى الإشباع ܡܚܩܩܢ ܛܠܐ ܕܦܐܫ ܫܘܪܪܐ ܦܠܛܐ ܡܗܐ، نتيجة ܡܗܐ، ܠܡܘܒܕܬܐ ܕܦܪܨܘܦܐ ܚܕܝܘܬܐ ܚܠܝܦܐ، وحدات ܕܗܘܝ مختلفة ܡܢ ܬܓܪܬܐ ܐܘ ܬܫܡܫܬܐ ܕܙܒܢܐ. ܡܐ ܒܕ ܥܒܕܢ ܐܢܐ ܡܘܒܕܬܐ ܡܢ ܚܕܝܘܬܐ ܚܠܝܦܐ ܡܢ ܬܓܪܬܐ ܐܘ ܬܫܡܫܬܐ ܕܙܒܢܢܐ. ܐܝܐ ܡܣܒܥܬܐ ܕܦܝܫܐ ܡܫܘܪܪܬܐ ܛܠܝ، ܐܝܐ ܩܪܚ ܠܗ ܡܘܬܪܢܘܬܐ ܐܘ المنفعة. ܡܫܚܬܐ ܕܡܘܬܪܢܘܬܐ، قياس المنفعة، ܐܘ ܡܢܝܢܐ ܬܪܝ ܒܫܝܦܚ ܠܗ، ܒܟܬܒܚ ܫܘܐܠܐ: ܡܐ ܝܠܗ ܐܘܪ̈ܚܬܐ ܕܡܫܚܬܐ ܕܡܘܬܪܢܘܬܐ، طرق قياس المنفعة. ܝܡܨܚ ܥܒܕܚ ܐܟܐ ܒܕܪܚ ܫܘܐܠ ܒܫܝܦܚ ܠܗ ܐܘ ܡܢܝܢܐ ܬܪܝ ܡܐܟ ܕܐܡܝܪܝ ܛܠܘܟܘܢ ܝܠܘܦ̈ܐ ܥܙܝܙ̈ܐ، ܒܟܬܒܚ ܡܐ ܝܠܗ ܐܘܪ̈ܚܬܐ ܕܡܫܚܬܐ ܕܡܘܬܪܢܘܬܐ، ܝܥܢܝ قياس المنفعة، ܡܫܚܬܐ ܝܠܗ قياس. ܦܘܢܝܐ ܕܝܗ ܒܨܠܚ ܠܪܝܙܐ ܕܐܫܬܐ، ܒܬܪ ܐܝܐ ܠܐܗܐ، ܐܝܐ ܪܝܙܐ ܕܐܫܬܐ. ܐܝ ܒܟܬܒܚ ܠܗ ܢܘܩܙܐ ܩܕܡܝܬܐ، ܗܠ أخير، ܗܠ نهاية مقطع. ܐܡܝܪܢ ܚܫܒܢܐ ܨܒܘܬܐ ܡܫܚܬܐ ܕܡܘܬܪܢܘܬܐ، ܟܘܡܡܬܐ ܨܠܡܢܝܬܐ ܒܚܫܒܢܬܐ ܕܡܘܬܪܢܘܬܐ ܝܠܗ ܡܘܫܚܐ ܕܟܡܝܘܬܐ ܕܡܣܘܥܬܐ ܕܣܢܝܩܘܬܐ ܡܢ ܬܓܘܪܬܐ. ܟܡܐ ܡܡܛܐ ܠܝ ܡܣܘܥܬܐ، ܟܕ ܣܢܝܩܘܬܐ ܒܝܬܐ ܝܠܗ ܨܒܘܬܐ ܢܦܫܝܬܐ، ܒܕܪܚ ܠܗ فراغ، ܢܦܫܢܝܬܐ ܝܥܢܝ نفسية. ܝܠܗ نفسية. ܠܐܗܐ ܦܝܫܐ ܡܘܬܪܢܘܬܐ ܨܒܘܬܐ ܟܘܡܡܝܬܐ ܝܠܗ تقديرية. المنفعة ܝܠܗ تقديرية. ܩܝ؟ لأنه الحاجة ܝܠܗ حاجة نفسية، ܝܠܗ ܡܢܕܝ نفسي، فالمنفعة أيضا ܝܗܘܝܐ ܡܢܕܝ تقديري. ܒܐܙܚ ܠܐܘܪܚܐ ܬܪܝܢܬܐ ܠܡܫܚܬܐ ܕܝܗ. ܩܢܘܡܝܐ ܟܠܣܝܟܝܐ، ܐܢܐ ܬܠܬܐ ܪ̈ܝܙܐ ܝܠܗ ܬܪܝܢܐ، ܒܕܪܚ ܠܗ اثنين. ܚܫܒܝ ܐܝܬ ܡܨܝܬܐ ܠܓܒ ܡܘܒܕܢܐ ܠܝܗܒܠܬܐ ܕܡܘܫܚܐ ܪܩܡܝܐ دقيقة ܠܡܘܬܪܢܘܬܐ، ܟܕ ܐܗܐ ܬܐܘܪܝܐ ܬܒܥ ܠܗ ܚܕܝܘܬܐ ܕܝܘܬܠ ܩܪܚ ܠܗ، حسب وحدة ܝܘܬܠ، ܡܘܫܚܐ ܕܝܘܬܠ ܟܡܝܘܬܢܝܐ. ܡܐ ܝܠܗ ܝܗ وحدة ܕܝܘܬܠ؟ ܩܝܣܐ ܠܝ ܟܡܐ ܝܠܗ ܡܘܬܪܢܘܬܐ. ܐܚܢܢ ܐܡܝܪܢ ܡܐ ܝܠܗ ܐܘܪ̈ܚܬܐ ܕܡܫܚܬܐ ܕܡܘܬܪܢܘܬܐ؟ ܚܕ ܡܢ ܐܘܪ̈ܚܬܐ ܐܢܢܩܝ̈ܐ ܕܡܦܠܚܝ ܠܗ ܩܢܘܡܝܐ ܟܠܣܝܟܝܐ ܝܠܗ ܡܘܫܚܐ ܕܝܘܬܠ ܟܡܝܘܬܢܝܐ، ܐܘ ܚܕܝܘܬܐ ܕܝܘܬܠ، ܒܕܪܚ ܠܗ ܣܦܘܩܝܐ ܠܐܟܐ فراغ، ܚܕܝܘܬܐ ܕܝܘܬܠ. ܐܙܚ ܕܐܗܐ ܠܬܚܫܒܝܬ̈ܐ ܕܬܐܘܪܝܐ ܕܡܘܬܪܢܘܬܐ. ܐܚܢܢ ܗܠ ܕܐܗܐ ܓܘ ܬܐܘܪܝܐ ܟܠܣܝܟܝܬܐ، ܬܐܘܪܝܐ ܕܡܘܬܪܢܘܬܐ، ܬܐܘܪܝܐ ܩܕܡܝܐ، ܡܐ ܝܠܗ فرضيات نظرية المنفعة. ܐܝ ܩܕܡܝܬܐ ܕܘܒܪܐ ܕܡܘܒܕܢܐ ܩܐܡ ܥܠ ܬܚܫܒܬܐ ܕܡܨܝܬܐ ܕܡܫܚܬܐ ܕܡܘܬܪܢܘܬܐ ܡܫܪܪܬܐ ܡܢ ܡܘܒܕܬܐ ܕܬܓܘܪܬܐ ܘܬܫܡܫܝܬ̈ܐ ܡܫܚܠܦ̈ܐ. سلوك المستهلك يستند ܠܡܗܐ، ܩܐܡ ܥܠ ܡܗܐ، مستند ܠܡܗܐ. ܬܚܫܒܬܐ ܕܡܨܝܬܐ ܕܡܫܚܬܐ، ܝܥܢܝ ܕܝܡܨܚ ܩܝܣܚ ܟܡܐ ܒܐܬܝܐ ܠܝ منفعة ܡܢ ܡܘܒܕܬܐ، استهلاك، ܬܓܪ̈ܬܐ ܘܬܫܡܫܝܬ̈ܐ ܡܫܚܠܦ̈ܐ. ܬܗܘܝ سلع وخدمات مختلفة ܕܐܡܪܚ ܠܗ. ܡܨܐ ܡܘܒܕܢܐ ܦܪܫܬܐ ܒܝܢ ܡܘܪܢܘܬܐ ܡܫܪܪܢܐ، ܡܘܬܪܢܘܬܐ ܡܫܪܪܢܐ ܡܢ ܡܫܚܠܦ̈ܐ ܕܬܓܪ̈ܬܐ ܘܓܒܐ ܝܬܝܪ ܡܘܬܪܢܘܬܐ. ܐܟܐ ܡܘܬܪܢܘܬܐ ܕܪܣܚ ܠܗ ܐܝܐ، ܡܨܐ ܡܘܒܕܢܐ ܦܪܫܬܐ ܒܝܢ ܡܘܬܪܢܘܬܐ ܡܫܪܪܢܐ، ܝܥܢܝ المنفعات المتحققة ܡܢ ܡܫܚܠܦ̈ܐ ܕܬܓܪ̈ܬܐ، ܡܢ ܡܫܚܠܦ̈ܐ ܕܬܓܪ̈ܬܐ، سلع المختلفة، ܘܓܒܐ ܝܬܝܪ ܡܘܬܪܢܘܬܐ. ܓܒܐ ܝܬܝܪ ܡܘܬܪܢܘܬܐ، ܝܥܢܝ ܒܕ ܥܒܕ اختيار الأكبر منفعة. ܝܥܢܝ ܐܘ ܕܐܝܬ ܒܗ أكبر منفعة ܒܥܒܕ ܠܗ اختيار ܡܢ ܕܐܢܐ سلع والخدمات. ܕܥܒܕܢ ܓܒܢ ܐܝ ܡܚܩܩܐ ܠܝ، ܣܒܒ ܠܝ ܒܫܩܠܢ ܟܠܗ، ܕܥܒܕܢ اختيار ܓܒܝܬܐ ܕܐܝܬ ܒܗ ܒܘܫ ܪܒ ܫܪܪܬܐ ܕܡܘܬܪܢܘܬܐ. ܦܪܣ ܩܢܘܢܐ ܕܠܩܘܒܠܝܘܬܐ ܕܡܘܬܪܢܘܬܐ ܣܚܝܬܐ ܟܡܐ ܕܙܝܕ ܠܗ ܡܢܝܢܐ ܕܚܕܝܘܬܐ ܡܘܒܕܢ̈ܐ، ܟܡܐ ܕܠܩܘܒܠܝܘܬܐ ܒܫܝܦܚ ܠܗ ܕܟܬܒܚ ܒܘܨܪܐ، تناقص. ܫܘܦܐ ܕܠܩܘܒܠܝܘܬܐ. ܐܝܐ ܬܢܝܬܐ ܒܫܝܦܚ ܠܗ ܓܘ ܬܠܝܬܝܐ صفحة 99، صفحة 99. ܦܪܣ ܩܢܘܢܐ ܐܟܐ ܕܒܘܨܪܐ ܒܟܬܒܚ ܠܗ، ܕܒܘܨܪܐ ܕܡܘܬܪܢܘܬܐ، تناقص المنفعة، ܣܚܝܬܐ ܝܠܗ الحدية. ܦܪܣ ܩܢܘܢܐ، ܐܘ ܡܝܕܥܬܐ ܕܝܗ ܝܠܗ، ܚܕ ܒܬ ܐܬܐ ܠܢ ܡܝܕܥ ܠܩܢܘܢܐ ܕܒܘܨܪܐ ܕܡܘܬܪܢܘܬܐ ܣܚܝܬܐ، تناقص المنفعة الحدية. ܡܐ ܝܠܗ ܡܪܐ ܠܝ؟ ܗܘ ܝܠܗ تعريف ܕܝܗ. ܟܡܐ ܕܙܝܕ ܠܗ ܡܢܝܢܐ ܕܚܕܝܘܬܐ ܡܘܒܕܢ̈ܐ، ܟܡܐ ܕܒܨܪܐ، ܕܪܚ ܠܗ فراغ ܐܝܐ، ܡܘܬܪܢܘܬܐ ܡܫܘܪܪܬܐ ܡܢ ܚܕܝܘܬܐ ܐܚܪܝܬܐ. ܝܥܢܝ ܟܡܐ ܕܥܒܕܢ استهلاك ܐܢܐ سلع، ܡܢܝܢܐ ܕܚܕܝܘܬܐ ܡܘܒܕܢ̈ܐ، ܟܡܐ ܕܒܨܪܐ ܡܘܬܪܢܘܬܐ ܡܫܘܪܪܬܐ ܡܢ ܚܕܝܘܬܐ ܐܚܪܝܬܐ. ܝܥܢܝ ܡܩܠܠܐ ܡܢ السلعة الأخيرة، السلعة الأخيرة. ܝܥܢܝ مثلا ܐܢ ܐܟܠܐ مثلا ܗܘܢ ܟܦܝܢܐ ܘܟܒܢ ܫܩܠܢ لفات. أول لفة ܒܐܟܠܢ ܒܘܗܣ أكثر، ثاني ܡܩܠܠ، ثالث أقل ܒܗܘܝܐ. ܝܥܢܝ ܟܡܐ ܕܐܢܐ ܐܟܠܢ ܚܕܝܘܬܐ ܡܘܒܕܢ̈ܐ، ܟܡܐ ܕܫܩܠܢ ܚܕܝܘܬܐ ܡܘܒܕܢ̈ܐ، ܒܬ ܒܨܪܐ ܡܘܬܪܢܘܬܐ ܡܫܘܪܪܬܐ ܡܢ ܚܕܝܘܬܐ ܐܚܪܝܬܐ. ܝܥܢܝ أول ܚܕ ܒܘܫ ܗܘܐ ܡܘܬܪܢܘܬܐ ܚܝܠܢܬܐ، ܣܒܒ ܐܢܐ ܟܦܝܢܐ ܗܘܠܢ ܛܘܦܣܐ ܕلفة ܐܘ ܗܘܠܢ ܛܘܦܣܐ ܕܡܐܟܘܠܬܐ. ܒܗܘܢ ܟܦܝܢܐ. ܡܫܪܪܐ ܠܝ ܡܘܬܪܢܘܬܐ. ܐܝ ܬܪܝܢܬܐ ܡܘܬܪܢܘܬܐ ܕܗܘܝ ܒܫܒܨܘܪܬܐ، ܐܝ ܬܠܝܬܝܬܐ ܗܘܝ ܒܫܒܨܘܪܬܐ ܕܟܠ. ܐܝ ܕܦܗܡܚ ܠܗ ܩܢܘܢܐ ܕܒܘܨܪܐ ܕܡܘܬܪܢܘܬܐ ܣܚܝܬܐ. ܘܠܦܪܡܝܬܐ ܕܬܐܘܪܝܐ ܘܠܐ ܡܢ ܦܪܫܬܐ ܒܝܢ ܬܪܝܢ ܣܘܟܠ̈ܐ ܕܡܘܬܪܢܘܬܐ، ܡܘܬܪܢܘܬܐ ܟܠܢܝܬܐ ܘܡܘܬܪܢܘܬܐ ܣܚܝܬܐ. ܒܕܪܚ ܠܗ ܣܦܘܩܝ ܐܢܐ فراغات، ܬܕ ܦܗܡܚ ܠܗ ܐܗܐ ܬܐܘܪܝܐ ܠܙܡ ܦܪܫܚ ܒܝܢ ܬܪܝܢ ܡܝܕܥܝܬ̈ܐ، ܡܘܬܪܢܘܬܐ ܟܠܢܝܬܐ ܘܡܘܬܪܢܘܬܐ ܣܚܝܬܐ. ܒܬ ܐܬܚ ܕܐܗܐ ܡܝܕܥܬܐ ܕܡܘܬܪܢܘܬܐ ܟܠܢܝܬܐ. ܓܘ ܝܠܐ ܕܡܣܘܥܬܐ ܕܩܢܐ ܥܠ ܡܘܒܕܢܐ، ܦܠܛܐ ܕܡܘܒܕܬܐ ܕܚܕܝܘܬܐ ܢܩܝܦ̈ܐ ܡܬܚܒܐ ܡܢ ܬܓܘܪܬܐ ܘܡܬܚܐ ܙܒܢܢܝܐ ܡܬܚܒܐ. ܟܡܐ ܝܠܗ ܓܘ ܝܠܐ، ܝܥܢܝ ܟܠܝܗܝ ܡܣܘܥܝܬ̈ܐ ܕܩܢܐ ܥܠ ܡܘܒܕܢܐ، نتيجة ܕܡܗܐ؟ ܕܡܘܒܕܬܐ ܚܕܝܘܬܐ ܢܩܝܦ̈ܐ ܡܬܚܒܐ، محددة، ܡܢ ܬܓܪܬܐ ܘܡܬܚܐ ܙܒܢܢܝܐ ܡܬܚܒܐ. ܬܕ ܦܗܡܚ ܠܗ ܐܗܐ ܡܢܕܝ، ܒܬ ܐܬܚ ܠܐܘܐ ܣܘܪܓܕܐ، ܚܣܝܐ ܝܠܗ ܐܘܐ ܣܘܪܓܕܐ، ܐܝܬܠܗ ܡܢܝܢܐ ܕܚܕܝܘܬܐ ܕܚܒܘܫ̈ܐ، 1، 2، 3 ܗܠ 8، ܘܡܘܬܪܢܘܬܐ ܟܠܢܝܬܐ ܠܬܓܘܪܬܐ، ܡܘܬܪܢܘܬܐ ܟܠܢܝܬܐ ܠܬܓܘܪܬܐ ܐܬܐ ܠܗ ܠܐܟܐ. زين، ܐܝܬܠܢ ܠܐܟܐ، ܒܬ ܐܬܚ، ܝܠܗ ܡܘܬܪܢܘܬܐ ܟܠܢܝܬܐ، ܒܚܙܚ ܐܝܢܝ، ܐܝܬܠܢ ܡܢܝܢܐ ܕܚܕܝܘܬܐ ܘܐܝܬܠܢ ܐܝܓܗ ܕܗܘܐ 1 ܡܘܬܪܢܘܬܐ ܟܠܢܝܬܐ ܗܘܐ 10، ܐܝܓܗ ܕܗܘܐ 2 ܗܘܐ 22، ܐܝܓܗ ܕܗܘܐ 3 45، ܐܝܓܗ ܕܗܘܐ 4 57، ܐܝܓܗ ܕܗܘܐ 5 65، 6 67، 7، ܒܬ ܐܬܚ، ܘܠܐ ܡܠܢ ܓܘ ܣܘܪܓܕܐ ܡܘܬܪܢܘܬܐ ܟܠܢܝܬܐ ܓܠܝܢ ܡܘܬܪܢܘܬܐ ܟܠܢܝܬܐ ܙܝܕܐ ܗܠ ܕܡܛܝܐ ܠܩܪܩܦܬܐ ܓܘ ܚܕܝܘܬܐ ܕܡܦܠܚܬܐ ܫܬܝܬܝܬܐ، ܓܘ ܚܕܝܘܬܐ ܫܒܝܥܬܐ ܦܝܫܬܐ ܣܬܬܐ ܕܠܐ ܫܘܚܠܦܐ. ܬܚܘܒܐ ܕܡܘܬܪܢܘܬܐ ܟܠܢܝܬܐ ܒܐܣܟܡܐ ܠܐ ܡܫܪܪ ܡܘܒܕܢܐ ܕܡܘܬܪܢܘܬܐ ܝܬܝܪ ܡܢ ܡܘܒܕܬܐ ܕܚܕܝܘܬܐ ܙܘܕܢ̈ܐ ܡܢ ܬܓܘܪܬܐ. ܘܦܝܫܐ ܩܪܝܬܐ ܐܗܐ ܬܚܘܒܐ ܢܘܩܙܐ ܕܡܣܘܥܬܐ، ܕܒܬ ܐܬܚ ܐܠܗ ܫܬܝܬܝܐ ܘܫܒܝܥܝܐ ܝܠܗ ܢܘܩܙܐ ܕܡܣܘܥܬܐ، ܒܕܪܚ ܠܗ فراغ. ܘܒܬܪ ܐܗܐ ܗܘܝܐ ܡܘܬܪܢܘܬܐ ܟܠܢܝܬܐ ܓܠܘܣܬܐ، سالبة. ܡܢܗܪܢ ܣܘܪܓܕܐ ܕܡܘܒܕܬܐ ܓܘ ܚܕܝܘܬܐ 8 ܗܘܝܐ ܡܘܬܪܢܘܬܐ ܣܚܝܬܐ ܓܠܘܣܬܐ، ܓܘ ܝܠܐ 5 ܡܘܬܪܢܘܬܐ. ܝܠܐ ܒܕܐܢ ܐܬܚ ܠܣܘܪܓܕܐ ܐܚܢܝ، ܬܕ ܦܗܡܚ ܠܗ ܐܗܐ ܡܢܕܝ، ܐܝܬܠܢ ܓܘ ܣܘܪܓܕܐ ܕܐܬܐ ܒܕܝܪܚ ܚܕܝܘܬܐ ܕܚܒܘܫ̈ܐ ܠܗ ܠܢ ܛܘܦܣܐ، ܙܘܡܐ ܡܫܘܪܐ ܠܗ ܪܝܡܐ، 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 ܗܠ ܐܝܓܗ ܕܡܛܐ ܠܢ ܓܘ ܐܫܬܝܬܐ، ܝܥܢܝ ܠܐ ܝܠܗ ܫܪܛܐ ܕܡܙܝܕܢ كمية ܐܢܐ ܬܕ ܙܝܕܐ. ܙܘܡܐ ܗܘܐ ܪܝܡܐ، صحيح ܗܘܐ ܪܝܡܐ، ܗܠ ܚܕܝܘܬܐ ܫܬܝܬܝܬܐ ܘܫܒܝܥܝܬܐ ܗܘܐ 67، ܒܣ ܐܢܐ ܡܘܬܐ ܠܝ ܬܡܢܝܐ ܚܕܝܘܬܐ، مثلا لنفرض، ܚܠܝ ܬܡܢܝܐ ܚܕܝܘܬܐ ܐܢܐ ܟܡܐ ܦܝܫܠܗ؟ 62، ܨܠܐ ܠܗ ܡܘܬܪܢܘܬܐ ܟܠܢܝܬܐ. ܝܥܢܝ ܠܐ ܝܠܗ ܫܪܛܐ ܡܙܝܕܬܐ ܐܢܐ ܬܕ ܙܝܕܐ. ܦܐ ܐܚܢܝ دائما ܡܐܫܪܚ ܫܬܝܬܝܬܐ ܘܫܒܝܥܝܬܐ ܝܠܗ ܣܬܬܐ، ܝܠܗ أحسن ܡܘܬܪܢܘܬܐ ܡܚܩܩܢ ܐܢܐ ܐܝܡܠ، ܐܝܓܗ ܕܗܘܐ ܠܝ ܐܫܬܐ ܚܕܝܘܬܐ ܕܚܒܘܫ̈ܐ ܘܗܘܐ ܠܝ ܫܒܥܐ ܚܕܝܘܬܐ ܕܚܒܘܫ̈ܐ. ܘدائما رمز ܕܝܗ ܝܠܗ TU. ܡܐܝܟܐ ܝܠܗ ܐܬܝܬܐ TU؟ ܡܢ total utility، ܡܘܬܪܢܘܬܐ ܟܠܢܝܬܐ. Total ܝܠܗ ܟܠܝ، ܘutility ܝܠܗ المنفعة. ܬܕ ܝܕܥܚ ܠܗ ܐܝܐ TU ܡܐܝܟܐ ܝܠܗ ܐܬܝܬܐ. ܙܘܡܐ، ܗܘܠܗ ܓܘܓܐ، ܗܠ ܐܝܓܗ ܕܡܛܐ ܠܗ 67. ܐܘܐ ܓܝܫ ܕܝܗ 68، ܒܣ ܐܘܐ ܠܐ ܝܠܗ 68، ܗܐ؟ ܐܟܐ ܝܠܗ ܐܠܬܚ ܡܢܗ، ܝܥܢܝ 67 ܝܠܗ. ܩܐ 67 ܓܘ سؤال ܐܢܐ ܐܝܬܠܝ أعلى شي ܒܚܙܢ، أعلى شي ܐܝܟܐ ܝܠܗ ܠܩܪܩܦܬܐ ܕܝܗ، ܓܘ قمة ܕܝܗ. ܙܘܡܐ ܡܫܘܪܐ ܠܗ ܡܢ 10، 22، ܘܣܩܠܗ، ܣܩܠܗ، ܣܩܠܗ، ܗܠ ܐܝܓܗ ܕܡܛܐ ܠܗ ܠ67، ܘܡܫܘܪܐ ܠܗ ܨܠܝܐ curve ܚܕܐ ܓܗܐ ܐܚܪܬܐ. ܡܫܘܪܐ ܠܗ ܨܠܝܐ ܠܚܕܐ ܓܗܐ ܐܚܪܬܐ، ܝܠܗ ܡܘܬܪܢܘܬܐ ܟܠܢܝܬܐ. زين؟ ܐܘܐ ܐܣܟܝܡܐ ܕܡܗܐ ܝܠܗ؟ ܕܡܘܬܪܢܘܬܐ ܟܠܢܝܬܐ. ܐܟܐ ܒܟܬܒܚ ܡܢܝܢܐ ܕܚܕܝܘܬܐ ܓܘ ܐܘܦܩܝܐ، ܘܥܡܘܕܝܐ ܐܟܐ ܡܐ ܒܟܬܒܚ؟ ܐܚܬܘܢ ܟܬܒܘ ܠܗ ܒܟܬܒܐ ܝܠܘܦܢ ܥܙܝܙ̈ܐ، ܡܘܬܪܢܘܬܐ ܟܠܢܝܬܐ. ܡܘܬܪܢܘܬܐ ܟܠܢܝܬܐ. ܐܝܡܢ ܩܡ ܡܚܩܩܢ ܓܘ ܚܕܝܘܬܐ 7. 7 ܘ6 ܐܝܒܢ ܐܡܪܚ، ܟܬܒܚ 6 ܗܡܝܢ ܟܣܠܗ ܕܝܗ ܬܪܬܢܐ نفس النقطة ܝܠܗ. ܓܘ 7 ܘ6 ܗܘܐ ܣܬܬܐ، ܟܡܐ ܗܘܐ؟ 67. ܚܘܕܝܐ ܐܬܝܐ، 67. بعدين ܡܫܘܪܐ ܠܗ ܣܩܐ ܡܢ 10 ܗܠ 67، بعدين ܡܐ ܡܫܘܪܐ ܠܗ ܥܒܕܐ؟ ܢܚܬܐ ܚܕܐ ܓܗܐ ܐܚܪܬܐ. ܐܝܐ TU ܡܢ ܡܐܝܟܐ ܝܠܗ ܐܬܝܬܐ؟ ܡܢ total utility، المنفعة الكلية ܕܐܡܪܚ ܠܗ. ܓܘܓܚ ܕܐܗܐ، ܐܢܢܩܝܐ ܕܝܠܝܬܐ ܕܟܦܝܦܐ ܕܡܘܬܪܢܘܬܐ ܟܠܢܝܬܐ. ܡܐ ܝܠܗ خصائص، ܟܬܒܚ ܡܐ ܝܠܗ ܐܝܟ ܕܝܠܝܬܐ ܕܟܦܝܦܐ ܕܡܘܬܪܢܘܬܐ ܟܠܢܝܬܐ. ܐܝܢܝ ܝܠܗ ܟܦܝܦܐ ܕܡܘܬܪܢܘܬܐ ܟܠܢܝܬܐ؟ ܐܘܐ. ܐܘܢ ܐܡܪܚ ܪܫܘܡܐ ܟܦܝܦܐ ܕܡܘܬܪܢܘܬܐ ܟܠܢܝܬܐ حسب ܣܘܪܓܕܐ ܕܐܘܐ، ܐܝܐ ܝܠܗ. ܗܘܠܗ ܐܘܐ ܝܠܗ ܡܢܝܢܐ ܕܚܕܝܘܬܐ، ܘܐܘܐ ܝܠܗ ܡܘܬܪܢܘܬܐ ܟܠܢܝܬܐ ܩܪܚ ܠܗ ܬܝܘ. ܐܝ ܩܕܡܝܬܐ ܐܝܬܠܢ، ܕܪܚ ܠܐܟܐ ܕܝܠܝܬܐ، ܐܡܪܢ ܡܐ ܝܠܗ ܕܝܠܝܬܐ ܕܟܦܝܦܐ ܕܡܘܬܪܢܘܬܐ ܟܠܢܝܬܐ. ܐܝ ܩܕܡܝܬܐ ܙܝܕܐ ܡܘܬܪܢܘܬܐ ܟܠܢܝܬܐ ܒܙܝܕܬܐ ܕܚܕܝܘܬܐ، ܒܙܝܕܬܐ ܕܚܕܝܘܬܐ ܡܘܒܕܢܐ ܕܬܓܘܪܬܐ. ܙܝܕܐ ܡܢ ܐܢ ܡܙܝܕܐ ܚܕܝܘܬܐ. ܒܨܪܐ ܡܘܬܪܢܘܬܐ ܒܙܝܕܬܐ ܕܡܢܝܢܐ ܕܚܕܝܘܬܐ ܡܘܒܕܢܐ ܡܢ ܬܓܘܪܬܐ. ܙܝܕܐ ܘܝܕ ܒܨܪܐ. ܡܪܬܝ ܙܝܕܐ ܒܙܝܕܬܐ. بعدين ܒܨܪܐ ܒܙܝܕܬܐ. ܡܐܟ ܕܚܙܐ ܠܢ ܓܘ ܚܕܝܘܬܐ 7، ܚܕܝܘܬܐ 8. ܡܘܙܝܕܐ ܠܢ ܒܣ ܒܨܪܐ. ܙܘ ܡܝ ܩܝܡܝܬܐ ܐܝ ܙܝܕܐ ܒܙܝܕܬܐ ܕܚܕܝܘܬܐ. ܐܝ ܚܪܬܐ ܒܨܪܐ ܒܙܝܕܬܐ ܕܝܗ، ܠܐ ܝܠܗ شرط دائما. ܐܡܢܐ ܙܝܕܬܐ ܓܘ ܒܨܪܬܐ ܠܢܝܫܐ ܕܡܛܝܬܐ ܠܫܘܝܐ ܥܠܝܐ ܕܡܘܬܪܢܘܬܐ ܟܠܢܝܬܐ ܣܬܝܬܐ، ܐܝܟ ܚܕܝܘܬܐ ܚܕܝܡܐ ܓܘ ܣܘܪܓܕܐ ܕܬܝܘ ܫܒܐ 68. طبعا ܬܝܘ ܫܒܐ 67، ܠܐ ܝܠܗ 68. ܡܐܟ ܕܚܙܐ ܠܢ ܓܘ ܣܘܪܓܕܐ ܡܕܪܣܘ ܠܗ ܟܣܠܝܟܘ. 67 ܥܒܕܘ ܠܗ. ܐܡܝܢܘܬܐ ܓܘ ܡܘܒܕܬܐ ܕܚܕܝܘܬܐ ܬܓܘܪ̈ܘܬܐ ܡܬܚܒ̈ܐ. ܐܝܬܢ استمرارية دائما ܓܘ ܡܘܒܕܬܐ ܬܓܘܪܬܢܝܬܐ ܡܬܚܒܬܐ ܐܘ استهلاك سلعي محدد. ܐܝܬܠܢ ܡܘܬܪܢܘܬܐ ܣܚܝܬܐ، ܡܘܬܪܢܘܬܐ ܣܚܝܬܐ ܝܠܗ المنفعة الحدية. ܝܠܗ المنفعة الحدية. ܐܝܬܠܢ ܡܘܬܪܢܘܬܐ ܣܚܝܬܐ، ܩܡ ܡܐ ܕܐܬܚ ܗܘܠܗ تعريف ܕܝܗ ܓܘ مستطيل ܕܡܥܪܦܚ ܠܗ، ܟܘܝܠܐ ܕܡܣܘܥܬܐ ܙܘܕܢܐ ܕܩܢܐ ܠܗ ܡܘܒܕܢܐ، ܒܥܕܢܐ ܕܙܝܕܬܐ ܡܘܒܕܬܐ ܠܬܓܘܪܬܐ ܡܬܚܒܬܐ ܒܚܕ ܚܕܝܘܬܐ. ܟܡܐ ܒܫܩܠܢ ܐܢܐ ܡܣܘܥܬܐ ܙܘܕܢܬܐ ܕܩܢܢܗ ܐܝܡܝܠ ܐܝܓܗ ܕܡܙܝܕܢܗ ܚܕ ܚܕܝܘܬܐ. ܬܓܘܪܬܐ ܕܝܝ ܐܢܐ لازم، ܝܥܢܝ ܡܢ ܚܕ ܦܝܫ ܠܗ ܬܪܝ، ܟܡܐ ܐܝܬܠܝ ܡܣܘܥܬܐ ܠܐܗܐ ܡܢܕܝ، ܟܡܐ ܝܠܗ ܟܘܝܠܐ ܕܡܣܘܥܬܐ ܕܡܫܪܪܢ ܠܐܗܐ ܡܢܕܝ. ܩܢܘܢ ܕܝܗ ܗܘܠܗ. ܡܘܬܪܢܘܬܐ ܣܚܝܬܐ ܫܘܐ، ܝܠܘܦ̈ܐ ܐܟܐ ܡܕܪܣܘ ܠܗ ܐܘ ܚܕ ܐܠܦܝܐ ܫܘܚܠܦܐ ܓܘ ܡܘܬܪܢܘܬܐ ܟܠܢܝܬܐ. ܝܥܢܝ ܡܘ ܟܠܢܝܬܐ ܡܘܬܪܢܘܬܐ ܓܘ ܫܘܚܠܦܐ ܦܝܫܐ ܫܘܚܠܦܐ ܓܘ ܡܘܬܪܢܘܬܐ ܟܠܢܝܬܐ ܡܕܪܣܘ ܠܗ. ܘܐܠܬܚ ܓܘ ܬܚܬܝܐ ܡܐ ܦܝܫܐ ܫܘܚܠܦܐ ܓܘ ܡܢܝܢܐ ܕܚܕܝܘܬܐ ܒܕܝܪܝܐ. ܐܟܐ ܓܘ ܡܢܝܢܐ ܕܚܕܝܘܬܐ ܚܕܝܪܝܐ، ܘܐܟܐ ܒܕܪܚ ܫܘܚܠܦܐ ܓܘ ܡܘܬܪܢܘܬܐ ܟܠܢܝܬܐ. ܡܘܬܪܢܘܬܐ ܣܚܝܬܐ ܡܐ ܫܘܝܐ، ܐܡܪܢ ܓܘ ܥܠܝܐ ܒܟܬܒܚ ܫܘܚܠܦܐ ܓܘ ܡܘܬܪܢܘܬܐ ܟܠܢܝܬܐ، ܘܓܘ ܬܚܬܝܐ ܫܘܚܠܦܐ ܓܘ ܡܢܝܢܐ ܕܚܕܝܘܬܐ ܡܘܒܕܢܐ ܐܘ ܒܕܝܪܝܐ. ܩܢܘܢ ܕܡܘܬܪܢܘܬܐ ܣܚܝܬܐ ܝܠܗ MU، ܡܢ ܐܢܓܠܝܙܝ ܝܠܗ ܐܝ M ܫܝܦܚ ܠܗ، ܡܕܝܬܢܝܬܐ ܕܐܢܓܠܝܙܝ، MU، ܐܝܬܠܢ، ܬܐܬܚ، TU2 ܒܨܪ TU1 ܒܪܫ Q2 ܒܨܪ Q1. ܐܘܐ ܩܢܘܢ ܒܚܦܙܚ ܠܗ ܕܪܚ ܠܗ ܓܘ مستطيل. MU، ܡܘܬܪܢܘܬܐ ܣܚܝܬܐ ܡܐ ܫܘܝܐ، ܐܝ ܠܐ ܝܠܗ مشكلة، ܐܝ ܕܠܬܐ ܝܠܗ، أهم شي ܐܝ ܝܠܗ. TU2 ܒܨܪ TU1، Q2 ܒܨܪ Q1. ܘܒܫܩܠܚ ܫܘܐܠܐ ܠܕܝ بعدين ܛܘܦܣܐ. ܡܘܬܪܢܘܬܐ ܣܚܝܬܐ ܝܠܗ MU، ܫܘܚܠܦܐ ܓܘ ܬܓܪܬܐ ܟܠܢܝܬܐ ܝܠܗ TU، ܫܘܚܠܦܐ ܓܘ ܡܢܝܢܐ ܕܚܕܝܘܬܐ ܡܘܒܕܢܐ ܝܠܗ ܕܠܬܐ Q. ܐܝ ܥܒܕ ܠܗ ܒܐܢܓܠܝܙܝ أيضا، ܐܘ ܒܣܘܪܬ ܕܪܐ ܒܥܒܕܚ ܠܗ ܒܣ ܒܐܢܓܠܝܙܝ ܠܐ ܣܒܒ ܐܢܐ ܠܐ ܫܩܝܠ ܠܗ ܒܐܢܓܠܝܙܝ. ܘܡܝܕܥܬܐ ܩܡ ܫܩܠܚ ܠܗ. ܬܐܬܚ ܠܣܘܪܓܕܐ ܕܐܗܐ ܬܚܝܠܚ ܠܗ، ܐܝܬܠܢ ܡܢܝܢܐ ܕܚܕܝܘܬܐ ܕܚܒܘܫ̈ܐ، ܐܝܬܠܢ TU دائما ܬܟܪܚ، TU ܝܠܗ ܡܘܬܪܢܘܬܐ ܟܠܢܝܬܐ، MU ܝܠܗ ܡܘܬܪܢܘܬܐ ܣܚܝܬܐ. ܛܬ ܝܕܥܚ ܦܪܫܚ ܒܝܢܬܝܗܝ. ܡܘܬܪܢܘܬܐ ܟܠܢܝܬܐ ܘܡܘܬܪܢܘܬܐ ܣܚܝܬܐ. ܐܚܢܝ ܡܐ ܐܡܪܢ ܩܢܘܢ ܡܐ ܝܠܗ ܒܐܡܪܐ، TU2 ܒܨܪ TU1 ܦܠܝܓ Q2 ܒܨܪ Q1. ܬܐܬܢ ܐܢܐ ܟܠ ܚܕ ܡܢ ܕܗܘ ܬܪܝ ܫܕܝܐ. Q2، TU2، ܡܐܟ ܕܐܡܪܢ، TU2 ܟܡܐ ܝܠܗ؟ 10. ܡܐ ܐܝܬ ܪܫܐ ܕܝܠܗ ܫܘ ܡܢܕܝ، ܕܐܡܪܚ ܒܨܪ 0. ܒܪܫ. ܟܡܐ ܝܠܗ Q2؟ ܚܕܝܘܬܐ ܝܠܗ Q، ܗܐ ܘܠܐ Q. ܟܡܐ ܝܠܗ Q2؟ 1. ܒܨܪ Q1، ܠܝܬ ܠܝ Q1 ܠܐ. 0 ܝܠܗ ܦܝܫܐ، 1 على 1، ܡܐ ܦܝܫܐ؟ 10 ناقص 0 على 1 ناقص 0، ܡܐ ܦܝܫܐ؟ 10 على 1، 10 ܠ1، 10 ܠ1 ܟܡܐ ܝܠܗ؟ 10. ܐܝ ܩܕܡܝܬܐ. ܬܐܬܚ ܠܗ ܬܪܝܢܬܐ. TU2 ܟܡܐ ܝܠܗ؟ 22. ܗܘܠܐ. ܒܨܪ ܡܐ ܐܝܬ ܪܫܐ ܕܝܗ؟ TU1 ܟܡܐ ܝܠܗ؟ 10. ܒܪܫ. Q2 ܟܡܐ ܝܠܗ؟ 2. ܗܘܠܐ. ܒܨܪ، ܕܪܢ إشارة ناقص حسب قانون. دائما 1 ܝܠܗ ܐܘ ܕܒܪܫܐ ܕܐܬܝܚ ܫܩܠ ܠܗ. ܘQ1 ܟܡܐ ܝܠܗ؟ 1. ܗܘܠܐ. 22 ناقص 10 ܟܡܐ ܝܠܗ؟ ܝܠܗ 8. 22 ناقص 10 ܝܠܗ 12. 12. ܘ2 ناقص 1 ܝܠܗ 1، 12 ܒܪܫ 1 ܝܠܗ 12. ܘܗܪ ܗܕܟ ܒܬ ܐܬܢ ܠܗܝ ܐܚܪܬܐ أيضا، ܗܘܠܗ 47 ܗܘܠܗ ناقص 22، 3 ܒܨܪ 2. ܝܥܢܝ دائما ܐܝܐ ܒܨܝܪ ܐܝ ܕܪܫܐ، ܐܝܐ ܒܨܝܪ ܐܝ ܕܪܫܐ. ܘܐܝ ܐܚܪܬܐ هكذا، ܐܝܐ ܒܨܝܪ ܐܝ ܕܪܫܐ، ܐܝܐ ܒܨܝܪ ܕܪܫܐ، ܦܠܛܐ ܠܝ أقيام ܕܝܗܝ. ܡܢ ܣܘܪܓܕܐ ܩܕܝܡܐ ܕܓܠܚ، ܡܘܬܪܢܘܬܐ ܣܟܝܬܐ MU ܒܙܝܕܐ ܗܠ ܕܡܛܝܐ ܥܠ ܥܠܝܘܬܐ ܕܡܝܐ، ܓܠ ܡܫܪܒ ܒܨܪܬܐ ܗܠ ܕܡܛܝܐ ܠܨܝܦܪ. ܒܬ ܐܬܚ ܠجدول ܗܘܠܗ ܡܘܬܪܢܘܬܐ ܣܟܝܬܐ MU، ܗܘܠܗ 12، 25، 10، 8، ܒܙܝܕܐ بعدين ܕܒܨܪܐ، ܡܠܘܚܕܐ، ܘܗܘܐ 12، ܘܗܘܐ 10، ܦܝܫܠܗ 12، ܦܝܫܠܗ 25، ܕܪܐ ܠܗ ܒܨܪܐ، ܕܪܐ ܒܨܪܐ ܐܚܪܬܐ، ܗܠ ܕܡܛܐ ܠܗ ܨܝܦܪ، ܘبعدين ܦܝܫܠܗ ܓܠܘܣܬܐ. ܘܠܐ ܡܪܐ ܟܕ ܫܩܠܐ ܒܬܪ ܐܗܐ ܫܘܡܗܐ ܐܣܝܐ ܠܡܘܬܪܢܘܬܐ ܣܟܝܬܐ ܝܠܗ ܫܠܡܬܐ ܠܩܢܘܢܐ ܕܒܘܨܪܐ ܕܡܘܬܪܢܘܬܐ ܣܟܝܬܐ، ܘܒܣܘܪܓܕܐ ܩܕܝܡܐ ܚܙܝܢ MU ܙܝܕ ܠܗ ܗܠ ܕܡܛܐ ܠܗ ܠܥܠܝܘܬܐ ܒܥܕܢܐ ܕܡܘܒܬܐ ܕܛܝܒܬܐ ܬܠܝܬܝܬܐ، ܡܛܐ ܠܗ ܠ25، ܘبعدين ܡܫܘܪܐ ܠܗ ܒܨܪܐ ܗܠ ܕܡܛܐ ܠܗ ܠܨܝܦܪ ܒܥܕܢܐ ܕܡܘܒܬܐ ܚܕܝܘܬܐ ܕܫܒܝܥܝܬܐ. ܓܘ ܫܒܝܥܝܬܐ ܦܝܫܠܗ ܨܝܦܪ، ܚܙܘܡܘܢ. ܐܝܓܗ ܕܥܒܝܕ ܠܝ ܡܘܒܬܐ 1 ܗܘܐ 10، ܥܒܝܕ ܠܝ 2 ܙܝܕ ܠܗ، ܥܒܝܕ ܠܝ 3 ܦܝܫܠܗ 25، ܡܫܘܪܐ ܠܗ ܒܨܪܐ، ܠܐ ܝܠܗ شرط ܡܙܝܕܢ ܒܙܝܕܐ. ܗܠ ܡܛܐ ܠܗ ܓܘ ܫܒܝܥܝܬܐ ܨܝܦܪ، ܘܓܘ ܬܡܝܢܝܬܐ ܦܝܫܠܗ ܓܠܘܣܬܐ، ܦܝܫܠܗ ܓܠܘܣܬܐ ܕܐܡܪܚ ܠܗ ܦܝܫܠܗ منخفضة، ܦܝܫܠܗ سالب، ܦܝܫܠܗ تحت الصفر ܕܐܡܪܚ ܠܗ سالب. ܕܥܪܚ ܠܩܢܘܢܐ ܕܒܨܪܬܐ ܕܡܘܬܪܢܘܬܐ ܣܟܝܬܐ، تناقص المنفعة الحدية، ܐܡܪܢ ܥܕܢܐ ܕܡܘܒܕܢܐ ܕܛܝܒܬܐ ܢܩܝܦܐ ܡܢ ܬܓܘܪܬܐ، ܟܕ ܟܘܝܠܐ ܕܡܣܒܥܬܐ ܙܘܕܢܐ ܕܩܢܐ ܥܠ ܡܘܒܕܢܐ ܡܫܪܐ ܒܒܨܪܬܐ، ܟܐܢ ܒܐܡܝܢܘܬܐ ܕܡܘܒܬܐ ܕܬܓܘܪܬܐ ܡܢ ܚܕܝܘܬܐ. ܝܥܢܝ ܠܐ ܝܠܗ شرط زايد. ܡܫܪܐ زيادة وبعدين ܡܫܪܐ ܒܒܨܪܬܐ ܡܢ ܐܡܝܢܘܬܐ، ܝܥܢܝ ܟܡܐ ܕܥܒܕܢ ܡܘܒܬܐ ܐܠܗ ܕܝܗ ܐܢܐ ܡܫܪܐ ܒܒܨܪܬܐ. ܗܘܠܗ ܠܐܟܐ ܕܐܡܪܚ ܐܣܟܝܡܐ ܕܝܗ، ܡܘܬܪܢܘܬܐ ܟܠܢܝܬܐ، ܡܘܬܪܢܘܬܐ ܣܟܝܬܐ، ܬܪܝܢ ܐܣܟܝܡ̈ܐ ܐܝܬܢ ܘܬܡ ܠܚܘܕܐ، ܐܘ ܕܥܠܝܠ ܝܠܗ ܡܘܬܪܢܘܬܐ ܟܠܢܝܬܐ، ܐܘ ܠܬܚܬ ܝܠܗ ܡܘܬܪܢܘܬܐ، ܐܣܘܪܐ ܒܝܢ ܡܘܬܪܢܘܬܐ ܟܠܢܝܬܐ ܘܡܘܬܪܢܘܬܐ ܣܟܝܬܐ، نفس ܣܘܪܓܕܐ ܝܠܗ، ܘܡܐ ܡܝܬܚ ܠܗ ܐܢ أرقام ܡܢ ܕܐܘܐ ܣܘܪܓܕܐ. ܗܘܠܗ ܕMU، ܗܘܠܗ ܐܝܐ Q ܝܠܗ، ܐܘܐ ܡܢܝ ܝܠܗ؟ ܐܘܐ ܐܝܒܗ Q ܘܐܝܒܗ TU، ܘܐܘܐ Q ܘMU. ܐܟܝ ܡܨܚ ܥܒܕܚ TU، ܐܟܝ ܡܨܚ MU، ܘܗܘܠܗ ܡܢ ܣܘܪܓܕܐ ܩܡ ܡܝܬܚ ܠܗ ܐܢ أرقام، ܒܫܩܠܚ Q ܡܬܒܚ ܠܗ ܐܘܦܩܝܐ، ܘTU ܥܡܘܕܝܐ، ܘܐܚܪܢܐ Q ܐܘܦܩܝܐ ܘMU ܥܡܘܕܝܐ. ܐܢܐ ܦܠܛܐ ܕܝܗ، نتائج ܕܝܗ ܒܕܪܚ ܠܗ، ܘܒܐܣܪܚ ܒܝܢܬܝܗܝ ܗܘܠܗ، ܐܝܐ ܬܦܩܬܐ ܡܢ ܕܐܝܐ ܦܝܫܐ ܠܐܟܐ، ܐܟܐ ܬܦܩܬܐ ܡܢ ܕܐܝܐ ܦܝܫܐ ܠܐܟܐ، ܘܒܐܣܪܝ ܡܘܚܕܕܐ ܐܢܐ ܐܣܟܝܡ̈ܐ، ܐܟܐ ܡܘܬܪܢܘܬܐ ܟܠܢܝܬܐ، ܐܟܐ ܐܝܬܠܢ ܡܘܬܪܢܘܬܐ ܣܟܝܬܐ، ܐܡܪܢ ܐܝܐ TU ܝܠܗ، ܐܝܐ MU، ܬܬܦܪܫܚ ܒܝܢܬܝܗܝ، ܐܣܘܪܐ ܒܝܢ ܡܘܬܪܢܘܬܐ ܟܠܢܝܬܐ ܘܡܘܬܪܢܘܬܐ ܣܟܝܬܐ ܡܐܟ ܕܚܙܐ ܠܢ ܓܘ ܐܗܐ ܐܣܟܝܡܐ. ܡܐܟ ܕܚܙܐ ܠܢ ܓܘ ܐܗܐ ܐܣܟܝܡܐ، ܝܠܘܦܢ ܥܙܝܙ̈ܐ.